ཅ་ཀྲེན། དངངས་སྐྲག་དེ་འདྲ་བྱས་ང་སྐད་བཏང་ན་ག་རེ་བྱེད་ག། ཅུན་ཧྭ་རང་ཤི་ནས་སླེབས། ག་རེ་བྱས་སོང་། ཧྥུ་ཀུའེ་ཉིན་གུང་ནས་ཕྱིན་རྗེས་ད་དུང་སླེབས་མ་སོང་། ཡེའུ་ཆིན་ཡང་མཐོང་ཡ་མི་འདུག། རེད་པས། ཞའོ་ཧྲུན་བསྡད་འདུག་གས། བསྡད་ཤག། ཡེའུ་ཆིན་ཁོ་གཉིས་མཉམ་དུ་འདུག་གས། མཐོང་མ་བྱུང་། ཨ་ཙི། ད་ག་འདྲ་བྱ་དགོས་རེད། ཅ་ཀྲེན། དངངས་སྐྲག་མ་བྱེད། ངས་ཞའོ་ཧྲུན་ལ་ཡེའུ་ཆིན་མཐོང་བྱུང་ངས་ཟེར་དྲི་ག་ཕྱིན་དགོས། ཨོ། ཨོ། ཅ་ཀྲེན། ཧྥུ་ཀུའེ་ལོག་ཡོང་གི། ཧྥུ་ཀུའེ། ཧྥུ་ཀུའེ། མགྱོགས་བྱེད་ད། ཅ་ཀྲེན་ལ་འཁང་ར་མ་བྱེད་ཨ། མོ་རང་སྐྱིད་པོ་ཡོད་མ་རེད། ང་འགྲོ་གི་ཡིན་ད། ཡོ། ཧྥུ་ཀུའེ། རང་ལོག་ཡོང་པས། ངས་ཤེས་ཀྱི། རང་ཧྥང་ཞའོ་ལ་སྙིང་རྗེ་གི་རེད། ང་ཡང་སྙིང་རྗེ་གི། ཡིན་ནའི་ཐབས་ཤེས་ག་རེ་ཡོད་རེད། ཧྥུ་ཀུའེ། ད་འོ་ན་རང་གིས་ཤོད་ད། ག་འདྲ་བྱེད་ག། གཡུག་ཞོག་གཡུག་ཞོག། ཚར་ཚར་བའི་ལས་ཀ་རེད། སང་ཉིན་ངས་ཡང་བསྐྱར་ར་ཕྲུག་གཉིས་ཉོས་ཡོད། ཆེན་པོ་ཆགས་སོང་ན་བཙོངས་རྗེས་ཨ་ནི་ཧྥང་ཞའོ་འཚོ་སུས་ཆོག་རེད། ག་ཚོད་བར་དུ་སྒུག་རེད། ད་དེ་བཤད་བྱས་ཕྱི་དྲགས་མ་རེད་པས། ཧྥང་ཞའོ་གིས་ཟས་ཚོང་རྩིས་རྒྱག་གི་ཡོད་ཟེར་ན་དངུལ་དེ་གས་ཀྱིས་འདང་ཡག་ག་པར་ཡོད་རེད། ང་ཁོ་ཚོའི་སྤུ་གུ་སྡུག་པོ་བཏང་ཡོད་བསམ་གི། མིན་ན་ཁོ་ཚོའི་ལག་པར་ཡོད་རེད། ང་རང་ཚོ་ཐབས་ཤེས་ག་རེ་ཡོད་རེད་ཨ། ཡེའུ་ཆིན་ད་དུང་ཡོང་ཉེན་མི་འདུག། བྱུང་མ་སོང་། ངས་ཅུན་ཧྭ་རྩར་ལྟ་བྱེད་ག་ཕྱིན། གྲོང་ཁྱེར་ནང་གི་རྒན་གོག་དེ་གཉིས་ལ་སྤུ་གུ་མེད་ཙང་། ཧྥང་ཞའོ་ཕ་གིར་བཞག་ན་སྣང་དག་ཡོང་མ་རེད་བསམ་གི། ཡིན་ནའི་རང་གིས་ཡིན་གཅིག་མིན་གཅིག་ཚུར་ལེན་དགོས་ཡག་རེད། དང་པོ་བྱས་ན་འདུག་སེ་བཤད་པ་རེད། ཡིན་ནའི་ཧྥུ་ཀུའེ་དང་ཡེའུ་ཆིན་གྱིས་ཉན་གྱི་མི་འདུག། ཨ་ཙི། ཅ་ཀྲེན་ལ་ཅིག་ལབ་པ་ཕྱིན་མ་གཏོགས་དངངས་སྐྲག་བྱས་བསྡད་ཡོད་རེད། ད་ད། ཁ་ལག་ངས་ཚུར་ལེན་བཟོས་འོ། ཡ་ཡ། ཨ་ཙི། ཅ་ཀྲེན། ང་ཕར་ཡོང་སྲིད་ཀྱི། ཞའོ་ཧྲུན་དེ་རིང་ཉིན་ཀ་ཡེའུ་ཆིན་མཉམ་དུ་མེད་ཟེར་གི། ཨ་ཙི། ད་སྤུ་གུ་དེ་ག་པར་ཕྱིན་པ་ཡིན་ན། མི་ལ་ཞུས་ཙང་ཕལ་ཆེར་ལོག་མ་ནུས་མེད་འགྲོ། ཨ་ཙི། ནང་ལ་མ་ལོག་ན་ག་པར་འགྲོ་གི་རེད། དངངས་སྐྲག་མ་བྱེད་ད། གལ་ཆེ་མ་རེད། ཐབས་ཤེས་བཏང་ཆོག་རེད། ཝེ་ཅ་ཀྲེན། ངས་རང་རོགས་པ་ཡོང་། ཡོང་ང་། མགྱོགས་སུ་རྒྱུགས། ཡོང་ང་། ཧྥུ་ཀུའེ། ཅ་ཀྲེན། ཡེའུ་ཆིན་ལོག་སླེབས་སོང་ངས། སླེབས་མ་སོང་། ཨ་ཙི། ད་ག་པར་ཕྱིན་པ་ཡིན་ན། ཡང་ཨ་ཅག་སར་ཕྱིན་མེད་འགྲོ། ཧྥུ་ཀུའེ། ང་རང་ཚོ་ཡང་བསྐྱར་འཚོལ་ག་འགྲོ། ཡོང་ང་ཡོང་ང་། ཡོང་ང་། ཕྱིན་འགྲོ། ད་ཡང་གནས་ཚུལ་ལྷག་ཡོང་ང་། རང་ཡར་རྒྱུགས། ངའི་བུ་མོ་འདི་ལས་ཀ་འཇོན་པོ་མི་འདུག་ཟེར་གྱི་མེད། ཚང་མ་བཟོ་མཁན་བུ་མོ་འདི་དཔའ་བོ་རེད། ཉིན་ལྟར་རེ་བཞིན་ལྟ་ག་ཡོང་བྱས། ཁོ་ཚོ་ལ་ཁག་ཡོད་མ་རེད། གནམ་འོག་ཕ་མས་སོ་སོའི་སྤུ་གུ་མ་བསམ་མཁན་སུ་ཡོད་རེད། འོ་རེད། ངས་བལྟས་ན་ང་རང་ཚོ་ས་ཆ་གཞན་དག་ཅིག་སྤོས་ན་ཏག་ཏག་རེད་ཤག། སྤོས་འགྲོ། འོ། གཞན་མ་གཏོགས་ཡང་པ་ཕ་འདི་ཡོང་གི་རེད། ཡང་ཡོང་གི་མེད་འགྲོ། མགྱོགས་པོ་ལྟོས་ཤིག་ད། མགྱོགས་པོ་ལྟོས་ཤིག་ད། ཡོང་ཡོང་། ཡར་ཁྲིད་མ་ཡོང་ཨ། སུ་ཡིན་པ། ང་ཡིན་ཨ་ཁུ་ལགས། མ་ཚང་། དོན་དག་ཡོད་པས། ཨ་ཁུ་ལགས། ཨ་ལས་སྒོ་ཕྱེ་གནང་དང་། དོན་དག་ཞུ་ཡ་ཡོད། ཨ་ཁུ་ལགས། ཁྱོད་ཚོར་དོན་དག་ག་རེ་ཡོད། ཨ་ཁུ་ལགས། ངའི་སྤུ་གུ་དེ་འདིར་སླེབས་སོང་ངས། རང་གི་སྤུ་གུ་དེ་ངའི་ཨ་ཅེའི་མགོ་བཏོན་བྱས་བུད་ཕྱིན་སོང་། གཞུག་གུ་ག་པར་ཕྱིན་མེད་མཁྱེན་བྱུང་ངས་ལགས། ཤེས་མ་བྱུང་། དངོས་གནས་མཁྱེན་མ་བྱུང་ངས། ངས་ཧ་གོ་ན་རང་ལ་མ་བཤད་པ་བྱེད་ཀྱི་རེད་པས་ཨ། རེད་རེད་རེད། ཨ་ཁུ་ལགས། སྤུ་གུས་གའི་ཤེས་ཀྱི་མ་རེད། ཁྱེད་རང་གིས་ཐུགས་ལ་བཞག་མ་གནང་ཨ། ངས་སློབ་གསོ་ཡག་པོ་རྒྱག་གི་ཡིན། རང་གི་སྤུ་གུ་དེ་སློབ་གསོ་ཡག་པོ་ཞིག་རྒྱབ་དགོས་ཀྱི། གལ་སྲིད་འགྱིང་འདི་བརྒྱབ་བྱས་མི་མེད་འཕྲོ་བརླག་བཏང་པ་ཡིན་ན་ཨ་ནི་ག་འདྲས་བྱེད་ག། རེད་རེད། ངས་འཚོལ་བའི་སྒང་ཡིན། ཨ་ཁུ་ལགས། ཧྥང་ཞའོ་ལ་ཆ་འཇོག་མ་གནང་ཨ། བློ་བདེ་པོ་བྱེད། ང་ཚོས་སྡུག་པོ་བྱེད་ཀྱི་མ་རེད། སྔ་ས་ནས་བཤད་བྱུང་ཨ། ཉན་གྱི་མི་འདུག་ག། དེ་ཚོ་ཚང་མ་རང་གིས་བཟོས་པ་རེད། ཡ། ད་འགྲོ། འགྲོ་འགྲོ་འགྲོ། སྤུ་གུ་དེ་ཡང་སྙིང་ག་པར་ཕྱིན་པ་ཡིན་ན། འཚོལ་དགོས་ས་ཚང་མ་འཚོལ་བ་ཡིན། རྒན་ཧུ་ལགས་ཕ་གིར་མེད་འགྲོ། འགྲོ་འགྲོ་འགྲོ་འགྲོ། རེད་རེད། མགྱོགས་པོ་འགྲོ། རྒན་ཧུ་ལགས། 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 ཨ་ཁུ། ཡོ་ཆིན་དེ་འདུག་གས། སླེབས་མ་བྱུང་། མི་འདུག་ལགས། སླེབས་མ་སོང་ལགས། ལགས་ཡར་ཤོག་ད། ལགས་སོ་ལགས་སོ། ཁོང་ཞུ་ཡོ་ཆིང་གི་འཛིན་གྲྭའི་ཀྲུའུ་རིན་རེད། ང་ཚོ་མ་གཞི་ནས་ངོ་ཤེས་ཀྱི་ཡོད། ཨ་ཁུ་ལགས་ཀྱིས་ད་དུང་ང་གོ་མིན་ཏང་རེད་ཟེར་གི། རེད་རེད་རེད། ཨ་ཁུ། ཕྱི་པོ་དེ་འདྲར་དོན་དག་ག་རེ་ཡོད། ཡོ་ཆིང་ཟེར་མཁན་སྤུ་གུ་དེ་ད་དུང་ལོག་སླེབས་མ་བྱུང་། ག་ས་ག་ལ་འཚོལ་ག་ཕྱིན་པ་ཡིན། ངས་ཨ་ཁུ་གཉིས་མཉམ་དུ་འཚོལ་ག་ཕྱིན། ང་ཡང་མཉམ་དུ་ཡོང་གི་ཡིན། ཁྱེད་རང་མ་ཕེབས། ཕྱི་པོ་ཆགས་ན་ནང་མི་སེམས་ཁྲལ་བྱེད་ཀྱི་རེད། ཡོང་ང་། འགྲོ། དགོངས་མ་ཚོམ་ཨ། འགྲོ། ཧུ་ཁའེ། ཨ་ཁུ་ལགས། ང་ཡང་འགྲོ་གི་ཡིན་ད། ཨ་ཁུ། ཞུ་ཡོ་ཆིང་དུས་རྒྱུན་ག་པར་རྩེད་མོ་རྩེ་འགྲོ་གི་རེད། དུས་རྒྱུན་འཁྱམ་ག་འགྲོ་ས་གང་ཡང་ཡོད་མ་རེད། སློབ་གྲྭ་གྲོལ་བ་དང་ལོག་ཡོང་གི་རེད། གཅིག་བྱས་ན་ནང་ལ་སླེབས་བསྡད་ཡོད་འགྲོ། ང་ཚོ་ནང་ལ་ལྟ་ག་འགྲོ། འགྲོ། རེད་རེད་རེད། འགྲོ་འགྲོ་འགྲོ། ཅཱ་ཀྲེན། ཅཱ་ཀྲེན། ཧྥུ་ཀུའེ། ཡོ་ཆིང་ལོག་སླེབས་སོང་ངས། སླེབས་མ་སོང་། ཅཱ་ཀྲེན་ག་རེ་བྱས་སོང་། ཡོ་ཆིང་། ཡོ་ཆིང་། ཅཱ་ཀྲེན། ཡོ་ཆིང་། ཅཱ་ཀྲེན། ཅཱ་ཀྲེན། ཝེ། ཡག་པོ་བྱས་མིག་ལྟོས་མེད་དོ་བུ་གུར་ད། ཡོང་ང་། ཨ་ཙི། བུ་མོ། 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 ཨ་ཙི། བྲོས་མ་འགྲོ་དང་བུ་མོ། བྲོས་མ་འགྲོ་དང་བྱས། ཧྥུང་ཞ། བུ་མོ། བྲོས་མ་འགྲོ་དང་། བུ་མོ། ཧྥུང་ཞ། ཨ་ཙི། ཨ་ཁུ་ལགས། ག་གནང་སོང་། ང་ཚོ་དཔེ་རྒྱག་ཏུ་ག་འགྲོ་མཁན་ཡིན་པས་ནས་བུ་མོ་འདི་བྲོས་འགྲོ་གི་ཡིན། ཁྱེད་རང་ཚོ་སྤོས་འགྲོ་མཁན་མ་རེད་པ། མ་རེད་མ་རེད་མ་རེད། སྤོ་རྩིས་མེད། ང་ཚོ་སྤོ་རྩིས་མེད། ང་ཚོ་སྤུ་གུ་པར་ཁྲིད་འགྲོ་ཡིན། ང་ཚོའི་དངུལ་ལེན་ཙང་སྤུ་གུ་དེ་ང་ཚོ་ཐར་བ་རེད། སྲིད་གཞུང་གཏན་འབེབས་ཡོད་རེད་ད། སྤུ་གུ་ཉོ་ཚོང་བྱེད་ཆོག་མ་རེད། དེ་རང་གིས་ཤེས་ཀྱི་ཡོད་པས། དེ་ངས་ཤེས་ཀྱི་མེད། ཡིན་ནའི་ང་ཚོའི་དངུལ་ལེན་ཚར་ཙང་སྤུ་གུ་དེ་ང་ཚོ་ཐར་བ་མ་རེད་པས། རང་། ད་དུང་སྤོ་སྙིང་མེད་ཟེར་ག་བྱས། རྡོག་ཁྲེས་ཤིག་ད་འཁྱེར་འདུག་སྤོ་སྙིང་མེད་ན་ག་རེ། ངའི་བུ་མོ་ཁྲིད་ཆོག་མ་ཡོང་། རྨོ་ལགས། ང་ཚོ་སྤུ་གུ་ཕར་ཁྲིད་འགྲོ་ཡིན། ཡོང་གི་མ་རེད། ང་ཚོའི་དངུལ་ལེན་ཙང་སྤུ་གུ་དེ་ང་ཚོ་ཐར་བ་རེད། ཡོང་ང་། ཁྲིད་མ་ཕྱིན་ནའི་འགྲིག་རེད། ཡིན་ནའི་ང་ཚོ་སྲིད་གཞུང་ཞུ་བར་འགྲོ་ཡིན། རང་ང་ཞེད་སྣང་སྐུལ་གྱི་ཡོད་པས་ཨ། དེ་ཞེད་སྣང་མ་རེད་ད། སྤུ་གུ་ཉོ་ཚོང་བྱས་པ་ཡིན་ན་ཁྲིམས་ནས་འགལ་བ་རེད་ད། ཁྱེད་རང་ཚོའི་དངུལ་ང་ཚོས་ཕར་སྤྲད་ཆོག་ཨ་ཁུ། ང་ཚོ་འགྲོ། འགྲོ། ཨ་ཙི། བློ་མཐུན་ལགས། བློ་མཐུན་ལགས། ཡོང་གི་མ་རེད། བློ་མཐུན་ལགས། ཡོང་གི་མ་རེད། བློ་མཐུན་ལགས། བློ་མཐུན་ལགས། ཡོང་གི་མ་རེད། ཁྱེད་རང་ཚོས་ང་ཚོ་དབང་ཡོད་ཤེས་དགོས་མ་རེད་པས། དེ་འདྲས། ཨ་ཁུ་ལགས། ཨ་ཁུ་ལགས། མི་སྲིད་པས། ཁྱེད་རང་ཚོའི་དངུལ་ངས་ཁྱིམ་ཕུལ་ཆོག་ཡ། ཨ་ཙི། དཀོན་མཆོག་མཁྱེན། བློ་མཐུན་ལགས། བློ་མཐུན་ལགས། དབང་ཡོད་ཤེས་མཁན་ཡོད་རེད་པས། ང་ཚོའི་དངུལ་སྐྱིན་པ་སྤྲད་དགོས་ཡོད། བློ་མཐུན་ལགས། ཧྥུང་ཞ། ཧྥུང་ཞ། རང་གི་འོག་མ་མཐོང་ཡག་མི་འདུག་ཁ་སང་རང་གི་དེ་ནས་ཕྱིན་རྗེས་ག་པར་ཕྱིན་མེད་ཧ་གོ་བཅུག་པས། རེད་རེད་རེད། ཕལ་ཆེར་ར་ལ་ལྟ་ག་ཕྱིན་མེད་འགྲོ། ཨ་ཁུ། བྱས་ན་ང་ཚོ་མགྱོགས་སེ་འགྲོ། འགྲོ་འགྲོ་འགྲོ། རང་པ་པས་དངུལ་ཚུར་སློག་ཡིན་ན་ངས་ར་ཕར་སྤྲད། ཁོ་ཐག་ངས་ར་བསད་མོ། རང་ཏག་ཏག་ལས་སོང་། རང་སྤུ་གུས་ར་བསད་བཅུག་མི་འདུག་བྱས་ཙང་ཁྱོད་རང་ཡིན་ན། ངས་ར་ཁོ་ཚོ་བསད་བཅུག་མེད། ཞུ་ཡོ་ཤིན། རང་ཉན་རྒྱུ་མེད་དུ་འགྲིག་གི་འདྲ་རེད། ཚང་མ་སེམས་ཁྲལ་ཚུད་བྱས་རང་ག་ཅི་ཡོད། ཨ་ཙི། ཨ་ཅག་ཨ་ཅག་རང་ག་འདྲ་སེ་ཡོད་པ། ཨ་ཅག་རྒན་ཧུ་ལགས། ཁྱེད་རང་གིས་ངའི་ཨ་ཅག་ཁྲིད་ཕེབས་པས། ཨོ། ཨ་ཅག་འགྲོ། རང་ར་མ་དགོས་པས། ངའི་ཨ་ཅག་ལོག་སླེབས་ཙང་ང་ར་མི་དགོས། བདེ་སྐྱིད་དེ་ཡིན་ན་ར་པ་ཕ་ལས་ལྷག་ག་ཨ་ཅག་ནི་ར་ལས་ལྷག་ག་ཡོ་ཤིན། སྒུགས་ཤིག། ཧྥུང་ཞ། རྒན་ཧུ་ལགས་ཀྱིས་བསྐྱབས་གནང་བ་རེད། མོ་རང་སྐད་ཆ་བཤད་མ་ཐུབ་ནས་སེམས་ནང་གསལ་གསལ་ཐིང་ཐིང་རེད། མོ་རང་གིས་མི་ཚེ་གཅིག་རྒན་ཧུ་ལགས་ལ་བཀའ་དྲིན་འཇལ་འདོད་ཡོད་རེད། ཅཱ་ཀྲེན་ང་གཉིས་སེམས་ནང་ནས་དགའ་པོ་བྱུང་། ང་གཉིས་ཀྱི་སྤུ་གུ་བསམ་ཤེས་ཐུབ་ཀྱི་རེད་བསམ་བྱུང་། ཡིན་ནའི་རྗེས་ལ་ང་གཉིས་རྒན་གོག་གཉིས་ཀྱིས་ཧྥུང་ཞ་རྒན་ཧུ་ལགས་ལ་སེམས་པ་ཤོར་བ་ཤེས་བྱུང་། ད་འདི་ག་འདྲས་བྱས་ན་དགའ་ཡོད། ཅཱ་ཀྲེན། ཡང་ཡོ་ཆིན་ལ་ཧུང་གོ་བཟོ་ཡོད་པས། ཡོ་ཆིན་ཧུང་གོ་ཟན་པོ་ཅིག་ཡོད། ལོ་གཅིག་ལ་ཆ་ཁ་ཤས་རེག་གི། སྤུ་གུ་དེ་ཡིན་ན། ངས་ཧྥུང་ཞ་ལ་ལྟ་བྱེད། ཨ་ཙི། རང་ཚེ་པོ་ཁེར་ཁེར་འགྲོ་འདུག་ཨ། ཙི། དེ་རག་གས་ཟེར་བས། ཨོ་ཨོ། ཚིམ་པོ་ཞེ་པོ་ཅིག་བརྒྱབ་ཤག་ཨ་ཙི། དེ་ཡའོ་ཅིན་ཞིག་ད་རེད་པས། མི་རྒན་པ་རེད་འདུག་ཧྥུ་ཀུའེ་ལབ་ན་ཆེ་དྲགས་པ། ད་དེ་སོ་སོའི་རེད། རང་ནི་དེ་འདྲའི་ལྐུགས་ལ། ཧུང་གོ་དེ་རྒན་ཧུ་ལགས་ལ་བཟོས་པ་རེད། རྒན་ཧུ་ལགས་ཐུགས་སེམས་བཟང་པོ་དེ་འདྲ་རེད། གལ་སྲིད་རྒན་ཧུ་ལགས་མེད་ན། ང་ཚོའི་ཧྥེང་ཞ་ག་འདྲས་ཆགས་ཡོད་ན། ཧྥེང་ཞ་དངོས་གནས་ཕངས་པོ་རེད། སྙིང་རྗེ་ག་ལ་ལག་པ་ཁེབས་ཤོག་རེད། གལ་སྲིད་ཧུང་གོ་མེད་ན་མནའ་མ་ལེན་མཁན་ནང་སྒོ་འགྲམ་པ་འདྲི་བདེ་བ་རེད། བུ་མོ་དེ་སྲོག་ཁམས་ཆེ་རེད་ཤག་ང་རང་དེ་ལྟར་བཤད་ཡ་ཡོད། ཧྥེང་ཞ་ཆེན་པོ་ཆགས་ཙང་མག་པ་བྱས་རིམ་རེད། གྲོང་རྡལ་ལ་རྒྱ་མ་བཙོང་མཁན་གྱི་མི་ཚང་ཅིག་འདུག་མི་ཚང་ཡག་པོ་འདུག་བུ་མོ་གསུམ་དང་བུ་གཅིག་བྱས། བུ་མོ་གསུམ་ཚང་མ་མནའ་མ་སྟེར་ཚར་ཤག་བུ་མོ་གཉིས་རྫོང་ལ་མནའ་མ་སྟེར་ཤག་ཡིན་ནའི་བུ་དེ་ཧྥེང་ཞ་ནང་བཞིན་འོན་ལྐུགས་རེད་ཤག་ཨ་ཅག་དེ་གས་བུ་དེ་མནའ་མ་ཞེ་དྲག་འཚོལ་ཤག་དེ་ག་རེ་ཡིན་ན་བལྟས་མི་འདུག་ཡིན་ནའི་ཧྥེང་ཞ་སྙིང་རྗེ་པོ་ཡོད་རེད་ཟེར་བ་གོ་ཙང་། མནའ་མ་ལེན་འདོད་བྱེད་ཀྱི། དེ་འདྲས་བྱུང་ན་ད་ཡག་པོ་ཡོང་པ། ཡིན་ནའི་ཧྥེང་ཞ་མོ་རང་ལ་འདོད་པ་ཡོད་ན་མེད་ན། རྒན་ཧུ་ལགས་ཡག་པོ་ཡོད་རེད། ཡིན་ནའི་ཧྥེང་ཞ་མནའ་མ་ལེན་གྱི་རེད་པས། ཁྱེད་རང་ཚོའི་སྤུ་གུ་ཨ་ཡོང་གོ་ག་མ་སོང་ལ། ཧྥུ་ཀུའེ་ལོག་སླེབས་སོང་ན། ང་གཉིས་ཀས་བྱེད་ཀྱི་ཡིན། བསམ་བློ་བཏང་ཚར་སོང་། ང་ལེན་བྱེད་ཨ། མི་ཚོས་དྲི་བ་ཞེ་དྲག་བྱེད་ཀྱི། དོན་དག་དེ་མི་ཚོས་དངངས་སྐྲག་བྱས་ན་བྱེད་བསྡད་ཡོད་རེད། ངས་ཤེས་སོང་། འོ་ཡ། ད་ང་གཏམ་བཟང་སྒུག་བསྡད་ཡིན་ད། བཟང་པོའི་ཞོར་ལ་ཇ་ཆང་ཡོད་ད། ཇ་ཆང་རང་ཡོང་ང་། སྤུ་གུ་ཡག་བྱུང་ན་དག་མ་རེད་པས། མ་ཚང་ཅང་ཚོང་ཐོག་ཕྱིན་སོང་། ང་ཁ་ལག་བཟོ་བར་འགྲོ་ཡིན། ཡོ། ལྟོས་དང་། ཨ་ཅག་ཇུས་ཧྭ་གིས་རང་མནའ་མ་འགྲོ་ཟེར་གི། ག་འདྲས་བྱེད་ག། མགྱོགས་ཙམ་དང་། མགྱོགས་མགྱོགས། རྒན་ཧུ་ལགས། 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 རྒྱབ་ལོགས་དེ་ག་མགྱོགས་ཙམ་དང་། མགྱོགས་མགྱོགས། མགྱོགས་ཙམ་དང་། སློབ་སྤྱི་ལགས། རྒན་ཧུ་ལགས། རྫོང་ཨུ་ལུས་རྩལ་འགྲན་བསྡུར་འགྲོ་ཡ་དེ་གྲ་སྒྲིག་ག་འདྲས་བྱུང་སོང་། གྲ་སྒྲིག་བྱས་ཚར་བའི་བཟོ་འདྲ་བྱས་སོང་། རྒྱུག་ཤར་གློད་ཡ་དེ་ལ་ང་ཚོ་དགེ་མཚན་ཞེ་དྲག་འདུག་ད་དུང་སློབ་ཕྲུག་ཁག་ཅིག་གྲུབ་འབྲས་ཡག་པོ་ཞེ་དྲག་ཡོད། ཡོ་ཤི། ཡོ་ཤི། ཡོ་ཤི་ད། སློབ་སྤྱི་ལགས་ཞུ། སློབ་སྤྱི་ལགས། སློབ་ཕྲུག་དེས་རྣམ་གྲངས་གསུམ་ཨང་དང་པོ་ལེན་ཐུབ་ཡོད། རྒྱུག་ཤར་ཡག་པོ་གློད་བྱས་སློབ་གྲྭའི་སྙན་གྲགས་བརྩོན་ལེན་དང་རྒྱལ་ཁབ་ལ་ཞབས་འདེགས་ཞུ་དགོས་ད། མགྱོགས་ལས་ཞུ། ལགས། ཨོ་ཡ། ད་རང་རྒྱུག་ཤར་གློད་ཞུ། ཅ་ཀྲེན། ཨོ། ལོག་ཡོང་པས། ཨོ། ལྟོས་དང་ཧྥུ་ཀུའེ། ཇུས་ཧྭ་གིས་ཧྥེང་ཞ་མནའ་མ་འགྲོ་ཟེར་ཤག་དངོས་གནས། ཨོ། ག་པར་རེད། གྲོང་རྡལ་ནས་རེད་ཟེར། གྲོང་རྡལ་ནས། ཨོ། བྱས་ན་སྟབས་ཡག་མི་ཚང་སུ་རེད། ནང་གི་ཆ་རྐྱེན་ཡག་པོ་ཞིག་འདུག་ཟེར། ཨ་ཅག་གསུམ་འདུག་ཟེར་གི། ཚང་མ་མནའ་མ་སྟེར་ཚར་ཤག་ཨ་ཅག་གཉིས་རྫོང་ལ་མནའ་མ་སྟེར་ཤག་ད་ལྟ་ནང་ལ་བུ་དེ་གཅིག་པོ་རེད་འདུག་ཨ། སློབ་ཕྲུག་ཚོ། དེ་རིང་སློབ་ཚན་ལ་སྤྱིར་བཏང་བྱས་ན་ཚང་མ་ཡག་པོ་ཞེ་དྲག་བྱུང་། ང་ཡང་དགའ་པོ་ཞེ་དྲག་བྱུང་། རྒན་ཧུ་ལགས། ངའི་ཨ་ཅག་སླེབས་ཤག་ཨོ་ཡ། དེ་རིང་སློབ་ཚན་ད་ག་ཙམ་བཞག་ཡིན། སློབ་ཚན་གྲོལ། ཨ་ཅག་དེ་ཨ་ཅག་ཡོད་པ། རྒན་ཧུ་ལགས་ལ་ཨེ། ཨོ་ཨོ། རྒན་ཧུ་ལགས། དེ་ཨ་ཅག་གིས་ཁྱེད་རང་ཕུལ་སོང་། རང་གི་ཨ་ཅག་གིས། ཨོ། ཡོ་ཤིན། རང་ཨ་ཅག་ཚུར་སྐད་བཏང་ཤོག་དང་། ལགས། ཨ་ཅག་འགྲོ། རང་གི་ཨ་ཅག་ལ་ངས་ཡར་ཞུ་ཟེར་ལབ་དང་། ཨ་ཅག་རྒན་ཧུ་ལགས་ཀྱིས་ཨ་ཅག་རང་ལ་ཡར་ཞུ་གསུང་གི། ཏག་ཏག་རེད། ང་ཚོ་ཉལ་ཁང་ནང་འགྲོ། ཨ་ཅག་འགྲོ། བུ་དེ་ཧྥུང་ཞ་ནང་བཞིན་བོང་གུ་རེད་ཤག་ཟེར། རྒྱ་མ་བཟོ་མཁན་རེད་ཟེར། ངའི་བསམ་པར་ལག་ཤེས་ཤིག་ཡོད་ཙང་། རྗེས་མ་ལྟོ་གོས་ཐོག་ལ་སེམས་ཁྲལ་མེད་པ་བྱས་ཡག་པོ་ཅིག་ཡོང་ང་བསམ་གི། མི་ཚོས་ཟེར་ཡག་ལ། ཨ་ཅག་དེ་ཚོས་བུ་མོ་ཁ་ཤས་ཤིག་ངོ་སྤྲོད་བྱས་པ་འདྲ། ཡིན་ནའི་སྙིང་རྗེ་མོ་མི་འདུག་མི་དགོས་ཟེར་ལབ་ཤག། སུ་རུ་གཅིག་གིས་ང་རང་ཚོ་ཧྥུང་ཞ་སྐོར་བཤད་པ་ཡིན་ན་ཇུས་ཧྭ་ཁྲི་ཁ་བཏང་ཤག། གཉིས་ཀ་བོང་གུ་བྱས་ན་ཡོང་ཨ་ཡོང་། བྱས་ཙང་། ཨོ། ཧྥུང་ཞ་ག་པར་ཕྱིན་སོང་། ད་གིན་ཧུང་ཀོང་ཞིག་ཁྱེར་བྱས་ཕྱིན་སོང་། ཕལ་ཆེར་ཡང་རྒན་ཧུ་ལགས་འཚོལ་ག་ཕྱིན་པ་རེད། ཧྥུང་ཞ་རྒན་ཧུ་ལགས་ལ་དགའ་པོ་ཡོད་པ་འདྲ། གལ་སྲིད་བོང་གུ་མེད་རོགས་བྱས་ན་རྒན་ཧུ་ལགས་དང་འཚམ་པོ་ཅིག་ཡོང་ང་། ངས་ད་ག་རང་བསམ་གི། ཡིན་ནའི་རྒན་ཧུ་ལགས་ཀྱིས་རྐུན་མ་ཅིག་མནའ་མ་ལེན་མ་རེད། ད་ག་འདྲས་བྱ་དགོས་རེད། ཡང་མིན་ན་ཉི་མ་གཅིག་ཇུས་ཧྭ་ལ་བུ་དེ་ཚུར་ཁྲིད་ཤོག་ད་ལབ་ན། ཡར་ཤོག་ད། ཡར་ཤོག། ཞའོ་ཧྲུའུ་ག་པར་ཡོད། ཞའོ་ཧྲུའུ་ལགས། ངས་ལྟ་ག་ཕྱིན་དགོས། ཡོང་ང་། ཡ། སྡོད་ད། ཏོག་ཙམ་སྒུག་ཨ། ད་འགྲིག་སོང་། འདི། ང་དཔེ་དེ་འདྲ་རེད་ད། ད་འགྲིག་སོང་། སྡོད་ད། ཡ། ང་ཡིན་ད། ངས་ཆོག། ཨ་ཙི། ང་ཡིན་ད། ང་ཡིན་ད། ཡ། ངས་ཆོག། ཡ། ཨ་ཙི། ངས་ཆོག་བྱས། ཨ་མ། ང་ལོག་ཡོང་གི། ཨ་ཅག་འགྲོ། ཧྥུ་ཀུའེ། ཨ་ཉལ། གཉིད་ཁུག་མི་འདུག། ཡང་ཧྥུང་ཞ་སྐོར་བསམ་བཏང་གི་ཡོད་པས། ཇུས་ཧྭ་གིས་ང་རང་ཚོ་བཟང་བྱས་པ་རེད། མ་གཞི་ནས་སྤུ་གུ་བེད་འདུག་སེ་བཞག་ན་ག་འདྲས། དེ་ཚོ་ད་ངས་མ་ཤེས་པ་ཡོད་རེད་པས། འགག་རྩ་དེ་སྤུ་གུའི་བསམ་བློ་ག་རེ་བཏང་མིན་རེད། སྤུ་གུའི་བསམ་བློ་ངས་མ་ཤེས་པ་ཡོད་རེད་པས། ཡིན་ནའི་རྒན་ཧུ་ལགས་ག་རེ་དགོངས་ཀྱི་ཡོད་ན། ཡང་མིན་འདུག་སེ་བྱེད། ཉི་མ་གཅིག་རྒན་ཧུ་ལགས་ནང་གདན་འདྲེན་ཞུས། གདོང་ཐུག་ནས་ག་འདྲས་ཡོད་མེད་བཀའ་འདྲི་ཞུས་ན་ད་ག་རེད་པ། དེ་འདྲས་ཡོང་མ་རེད། རྒན་ཧུ་ལགས་ཚང་མ་མཁྱེན་མཁན་དེ་འདྲས་རེད། རང་གིས་འདུག་སེ་དྲིས་པ་ཡིན་ན། རྒན་ཧུ་ལགས་ཁོ་རང་དགོངས་པ་དེ་མེད་ན། རྗེས་མ་ནས་ད་དུང་ང་རང་ཚོའི་ནང་ལ་ཕེབས་ནུས་ཀྱི་རེད་པས། བྱས་ཙང་བྱས། ད་ཉོན། ཨ་ཙི། ལེན་ཧྭ་སུང་གོ། ཁྱེད་རང་ག་རེ་བཤད་ཡོད། ང་ཡིན་བཤད་ཀྱི། ཁྱེད་ཚོ་མགྱོགས་པོ་སྤྲོད་དང་། ལྟོས་དང་། ཧྥུང་ཞ་གིས་སུའི་དུག་ལོག་དྲུབ་འདུག། རྒན་ཧུ་ལགས་ཟེར་མཁན་དེ་རེད། ལག་པ་ཚ་རོགས་ཡིན། རྒན་ཧུ་ལགས་ཀྱིས་ཧྥུང་ཞ་ལྟ་གི་རེད་པས། དེ་འདྲ་ནི་བཤད་རྒྱུ་ཨ་ཡོད། ཧྥུང་ཞ་གལ་སྲིད་སྐུ་ངོ་མེད་ན་ཁྱེད་རང་སུ་གཅིག་གིས་ཁ་གཏད་ཆོག་མ་རེད། ཡིན་ནའི་མོ་རང་སྐུ་ངོ་རེད་པོ། རང་ཡིན་ན། ཝེ། ཡོ་ཆིན། རང་ཨ་ཅག་སུའི་དུག་ལོག་དྲུབ་པ་རེད། རྒན་ཧུ་ལགས་དུག་ལོག་རེད། རང་ཨ་ཅག་རྒན་ཧུ་ལགས་མནའ་མར་འགྲོ་མཁན་མིན་འགྲོ། ཨ་ཅག། ང་སློབ་གྲྭར་འགྲོ་གི་ཡིན་ནོ། ལྟ་རྒྱལ་ཡོངས་རྣམ་པ་བཟང་པོ་ཞེ་དྲག་རེད། ང་རང་ཚོ་ལོ་གསུམ་བསྟུད་མར་འབྲུ་རིགས་ཀྱི་ལོ་ལེགས་བྱུང་རྗེས། ཟས་གོས་ཀྱི་གནད་དོན་ཐག་གཅོད་བྱུང་བ་རེད། བྱས་ཙང་གོ་རིམ་ནས་ང་རང་ཚོ་བསམ་པའི་དཔལ་ཡོན་ཐད་བླང་བྱ་བཏོན་ཡོད་རེད། ཆ་རྐྱེན་ཡོད་པའི་མུ་མཐུད་མཚན་མོའི་སློབ་གྲྭ་གཉེར་རྒྱུ་དང་། རྨོངས་དད་བསམ་བློ་གཙང་སེལ་དང་ཡིག་རྨོངས་སེལ་ཡོད་རེད། ད་དུང་། ཞིང་ཆེན་དང་གྲོང་ཁྱེར་རྫོང་བཅས་ནས། ང་རང་ཚོའི་རྫོང་གི་རྔ་རྡུང་ཟློས་གར་ལ་མཐོང་ཆེན་ཞེ་དྲག་གནང་གི། ཡག་པོ་བྱས་པ་རེད། མ་བཟང་། ད་ཡིན་ན་རང་ལས་ཀ་ཡོད་རེད་ད། མ་བཟང་། ཁྱེད་ཚོའི་གྲོང་ཚོའི་ནང་ལ་ཧྥུ་ཀུའེ་ཟེར་མཁན་དེ་ད་ལྟ་ག་འདྲ་ཡོད་རེད། ད་ལོ་རྒན་ཤག་འཁྲབ་ཐུབ་ས་མ་རེད། ཝེ། རེད་དེ་ཤུལ་འཛིན་གསོ་སྐྱོང་བྱེད་དགོས་རེད། ཤུལ་བཞག་གྲོང་ཚོའི་རྔ་རྡུང་ཞབས་བྲོ་ཞིང་ཆེན་ཡོངས་ལ་སྐད་གྲགས་ཡོད་རེད། ང་རང་ཚོ་ཉམས་རྒུད་བཏང་ན་ཡོང་མ་རེད་ད། ད་ལྟ་ཟ་ཡ་འབེལ་པོ་རེད། ད་འཁྲབ་བྱེད་ག་ཆོག་རེད། མ་ཚང་རང་གིས་རྦད་དེ་ནོར་སོང་། སྤྱི་ཚོགས་རྙིང་པ་འདི་དཔའ་མགོའི་ཞབས་བྲོ་རེད། ཡིན་ནའི་ད་ལྟ་རྟེན་འབྲེལ་མཚོན་བྱེད་ཞབས་བྲོ་རེད་ད། རང་ཕར་ལོག་རྗེས་ཁྱེད་རང་ཚོའི་རྔ་རྡུང་ཟློས་གར་ཚོགས་པ་ཡང་བསྐྱར་སྒྲིག་འཛུགས་བྱེད་ཨ། ཞིང་ཆེན་ནས་ཉིན་ཤས་སོང་ནས་ང་ཚོའི་དེ་ཞབས་བྲོ་འཁྲབ་མཁན་ཕེབས་ཀྱི་རེད། ང་ཚོའི་དེ་ག་རེ་ཟེར་དུས་ཨ། དེ་འཚོ་བའི་ཉམས་ལེན་གནང་ག་རེད། འཚོ་བའི་ཉམས་ལེན་ག་རེ་ཟེར་བ་རེད། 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 ཨ་ཙི། གང་ལྟར་མཉམ་དུ་རྔ་རྡུང་ཟློས་གར་འཁྲབ་ཡག་རེད། ག་དུས་ཕེབས་རེད། ཉིན་ཤས་ནས་ཕེབས་ཀྱི་རེད། རང་གིས་གྲ་སྒྲིག་བྱེད་ཤོག་ཨ། ཡོང་ཨ། འོ་ཡ། ད་ཚོགས་འདུ་གྲོལ། ད་དེ་འདྲ་ཡིན་པ་རེད། འཚོ་བའི་ཉམས་ལེན། ཅ་ཀྲ། ཧྥུ་ཀུའེ་ཡོད་པས། ཨའོ། ཕ་གིར་འདུག། ང་དེར་ཡོད། ཡ་ཡ། མ་ཚང་རེད་པ། ག་རེ་བྱས་སོང་། ཆག་སོང་ངས། གླུ་དྲན་ཤག། ཧྥུ་ཀུའེ། ཁ་སང་ང་ཤང་ནང་ཕྱིན་པ་ཡིན། ཤང་ཀྲང་གིས་ང་ཚོ་རྔ་རྡུང་ཡ་དེ་སླར་གསོ་བྱེད་ཟེར་གི། རྔ་རྡུང་ཞབས་བྲོ་ཨེ། ད་ག་རེད་ཤག། ཤང་ཀྲང་ལགས་ཀྱིས་ཉིན་ཤས་ཕྱིན་སོང་ན་ཞིང་ཆེན་ནས་ཞབས་བྲོ་མཁས་ཅན་ཁ་ཤས་ཤིག་ཕེབས་ཀྱི་རེད། ཁོང་གིས་རྔ་རྡུང་ཟློས་གར་དེ་རྒྱུན་པོ་ཆད་བཅུག་ན་ཡོང་གི་མ་རེད་གསུང་གི་འདུག། ཨ་ལེ། ང་ནི་རྒས་བྱས་དེ་འདྲས་རེད། ཞབས་ཕྱི་ལྟར་ཞུ་ཐུབ་ཀྱི་རེད་པས། ཅ་ཀྲེན། ཏེ་རེ་ཚུར་བཞུགས་དང་། ཡོ། ལྟོས་དང་རང་ཨ། རྒན་གོག་ཆགས་པ་ཁ་རོག་རེད། རྒན་གོག་ཆགས་ནས་ད་ག་འཁྲབ་དགོས་རེད། དབུ་ཁྲིད་ཀྱིས་ང་ཚོར་ཐུགས་ཁུར་དེ་འདྲ་གནང་དུས། ང་རང་ཚོའི་དབུ་ཁྲིད་ཀྱི་གདོང་ཆུ་ལ་གཡུག་ན་ག་འདྲས། ད་ག་རེད། ད་ཡང་ཁྱེད་གཉིས་ལས་ཀ་ཡོད་རེད། རེད་ད། ད་ཡང་ང་བྲོ་བ་ཚུགས། ཡོང་ང་། བྱས་ན་ང་ཁོང་ཚོར་བརྡ་ཐོ་ཞིག་བཏང་ག་ཕྱིན། གང་མགྱོགས་ཚོགས་འདུ་ཚོགས་ཡིན། ཏག་ཏག་རེད། ཅ་ཀྲེན། ཅུས་ཧྭ་གིས་བཤད་པའི་གཉེན་སྒྲིག་སྐོར་དེ་ཁྱོད་ཚོས་བྱས་ན་ག་འདྲས་འདུག་ཨ། ངས་བྱས་ན་ཡག་པོ་འདུག། ང་གཉིས་གྲོས་བསྡུར་བྱེད་ཀྱི་ཡིན། ང་གཉིས་གྲོས་བསྡུར་བྱེད་ཀྱི་ཡིན། རེད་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 རེད། བྱས་ན་ཁྱོད་གཉིས་སྐད་ཆ་ཡག་པོ་བྱེད་དང་། ཧྥུ་ཀུའེ། ཧྥུ་ཀུའེ་མདུན་ལ་འཐུས་ཤོར་མ་ཕྱིན་བྱེད་ལ། ཧ་གོ་སོང་། ངས་ཧ་གོ་སོང་། ཡོང་ཨ། འགྲོ་གི་ཡིན་ད། ཡོ། རྒྱུགས་ཨ། ཧྥུ་ཀུའེ། ཧྥེང་ཞ་ལོ་སླེབས་སོང་ན་བུ་མོར་ལབ་བཞག་ན། མི་ཚོ་ལ་ཕར་ལན་སློག་རུ་བ། རེད། ཧུ་ཀ། ཡ། ཆུ་ཞིག་འཐུང་དང་། ཨ་ལ་ཁ་ཤི་ཡ། རྔུལ་ནག་ཅིག་དང་། རང་ག་ཡག་པོ་ཞིག་སྐྱེལ་གྱི། རང་རྒྱོབས་ཤིག། ཡོ། པར་ལྟ་གི་ཡིན། ཁྱེད་ཐང་མེད། ཡར་ཤོག་ད། ངས་ཆུ་ཁོལ་གྲང་བཟོས་ཡོད། ཡ་གཅིག་འཐུང་དང་། ཡ་ཆོག་ཨ། ཨ་ཙི། གཙང་སྦྲ་ཞེ་པོ་བྱས་འདུག་ག། ཞུ་ཡོ་ཤིང་ཨ་ཅག་སླེབས་མེད་འགྲོ། དུག་ལོག་དེ་བུ་མོ་དེས་འཁྲུས་པས། རེད། མེ་ཏོག་དེ་སྐྱེས་མིན་འགྲོ། ཨོ། རེད། བུ་མོ་དེ་རང་དགའ་པོ་ཡོད་མ་རེད་ད། མོ་རང་དངོས་གནས་སྙིང་རྗེ་ཞིག་འདུག། ཡ་སྡོད་ད། བྱས་ན་རང་གིས། ང་། གད་མོ་བགད་ག་འདུག། ང་གཉིས་ཡོང་ཨ་ཡོང་། བུ་མོ་དེ་སྐུ་ངོ་ཡིན་ཙང་རེད་པས། ཧྥུང་ཞ། ག་རེ་བྱས་པ་ཡིན་ན། རྒན་ཧུ་ལགས་རྩར་ཕྱིན་རྗེས་རྒན་ལགས་ཀྱིས་ཅིག་གསུངས་མེད་འགྲོ། རྒན་ཧུ་ལགས་ཀྱིས་ན་བཟའ་ཕར་བསྐྱལ་བས། ཨ་ཅག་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 ག་རེ་བྱས་པ་རེད། རྒན་ཧུ་ལགས་ན་བཟའ་སྐྱེལ་ག་ཕྱིན་རྗེས་ཚུར་སླེབས་ནས་འདི་འདྲར་ཆགས་བཞག། རྒན་ཧུ་ལགས་ཕྱི་དྲོ་རྦད་དེ་སྤོ་ལོ་སྐྱོན་བྱས་བཞུགས་སོང་། ངས་ཨ་ཅག་མཐོང་མ་བྱུང་། ཨ་ཅག་རྒན་ལགས་ཕ་གིར་སླེབས་མི་འདུག་གས། ཧ་གོ་མ་བྱུང་། ཧྥུ་ཀུའེ། ཡང་མིན་ན་ཉི་མ་གཅིག་ཇུས་ཧྭ་ལ་བུ་ལྐུགས་པ་དེ་ཚུར་ཅིག་ཁྲིད་ཤོག་དང་ལབ་ན། ཨོ། ཝེ། དངངས་སྐྲག་མ་བྱེད་དང་། ཅ་ཀྲེན། ཅ་ཀྲེན། དེ་ད། ཧྥུང་ཞ། ཧྥུང་ཞ། བུ་མོ་དེ་ངོ་ཚ་རེད། ཕལ་ཆེར་ངོ་ཚ་རེད། དེ་ད། དེ་ཧྥུང་ཞ་གི་ཨ་མ་རེད། ཨ་ཙི། དེ་འདྲ་བྱུང་མ་རེད། དེ་འདྲ་བྱུང་མ་རེད། མགྱོགས་པོ་ཡར་ཤོག་དང་། ཡར་ཤོག་ཡར་ཤོག་སྡོད་དང་། ཨོ་ཙི། ཅ་ལག་མང་པོ་དེ་འདྲ་འཁྱེར་བྱས་ག་བྱེད་ཀྱི་ཡོད་རེད། ངའི་དགའ་རོགས་རེད། མི་ཚེ་ནང་ནས་དོན་དག་བསྒྲུབས་ན་བོད་དོན་ལམ་སང་སྐྱེལ་ག་ཡོང་ཡིན་ཟེར་གི། བྲེལ་བ་མི་འདུག་ཧྥུང་ཞ་གི་བསམ་ཚུལ་ངས་ཤེས་མ་སོང་། གལ་སྲིད་ཧྥུང་ཞ་གིས་མིན་ཟེར་ག་བྱས་ན་མི་ཚོ་སྐྱག་རྫུན་བཤད་ག་འགྲོ་གི་རེད། སྤུ་གུས་ག་རེ་ཤེས་ཀྱི་རེད། དེ་དག་ཚང་མ་མི་རྒན་པས་ཐག་བཅད་རྒྱུ་རེད་པ། སྤུ་གུ་ག་པར་ཕྱིན་སོང་། མཐོང་ཡ་མི་འདུག། ཚོགས་འདུ་ཚོགས་རྗེས་སྔ་དྲོ་ཟློས་གར་འཁྲབ་དགོས་རེད་ཟེར་འདུག། ཟློས་གར་རང་ཡོང་ང་། ངས་སྐད་བཏང་ག་ཕྱིན་གོ། ཨོ། ང་ལོག་ཡོང་གི་ཡོད། ཧྥུ་ཀུའེ། ཧྥུ་ཀུའེ། ཅི་ད། མགྱོགས་སེ་སྡོད་དང་། ཙི། ཅ་ཀྲེན། དེ་ད། བུ་ལྐུགས་པ་འདི་དང་ཁྱེད་ཚོ་ལས་ཞིབ་ཞིབ་འདུག། ཧྥུ་ཀུའེ་ཁོ་གཉིས་འདྲ་པོ་ག་ཚོད་མི་འདུག་ཨ། རེད་འདུག་ཨ། དངོས་གནས་རེད་ཤག། བྱས་ཙང་ཀ། བུ་དེ་རེད་པས་ཨ། ཨོ། རྒྱ་མ་ཚོགས་ངས་བུ་དེ་རེད་ད། ག་རེ། ཁྱེད་གཉིས་ངོ་ཤེས་ཀྱི་པས་ཨ། རེད་ཤག་རེད་ཤག། དུག་ལོག་ཅིག་སྐྲ་ལ་རྒྱུག་ཤད་བརྒྱབ་ཙང་ངོ་ཤེས་མ་བྱུང་། ངོ་ཤེས་མ་བྱུང་། སྐྲ་ཆག་པོ་ཆགས་འདུག་ཨ། ཧྥུང་ཞ་ག་པར་ཕྱིན་སོང་ཨ། བུ་མཐོང་ཙང་ངོ་ཚ་བྱས་བྲོས་ཕྱིན་སོང་། ཨོ་རེད། བུ་ལ་ཁ་ལག་ག་རེ་བཟོ་ག། ཅ་ཀྲེན། དེ་ལས་སྒོ་ང་ཏོག་ཙམ་བསྐུར་ན། ལྟོས་དང་། རྣམ་པ་དགོས་ན་རྣམ་པ་ཡོད་རེད། ལག་རྩལ་དགོས་ན་ལག་རྩལ་འདུག། བུ་མོ་ག་རེ་སྤུས་པོ་ག་ཚོད་ཡོད་ནའི་མི་ཚོས་ལྟ་གི་ཡོད་མ་རེད་ད། ཡིན་ནའི་ཧྥུང་ཞ་ལ་མོས་པ་བྱེད་ཀྱི། དེ་འདྲའི་གསེར་ཞུན་མ་ཁྱེར་ནས་སྙིང་མ་རེད་ད། རེད་པ་ཡ། ཡ་ཤི་ད། ལྟོས་དང་། ཧྥུ་ཀུའེ། མི་ཚོས་དོན་དག་ཐག་ཆོད་སོང་ན་བོད་དོན་ལམ་སང་ཚུར་སྐྱེལ་ག་ཡོང་ཡིན་ཟེར་གྱི་འདུག་ཨ། བོད་དོན་ཨེ། བྲེལ་བ་ཁྱོན་ནས་མི་འདུག། ཧྥུང་ཞ་གིས་འདོན་མ་འདོན་ཡོང་མ་རེད། བསམ་བློ་ཡག་པོ་གཏོང་ལ། ཟས་ཁ་ལ་ཡོད་དུས་ཅི་བི་རྒྱབ་མི་རྒྱབ། ལྟོས་དང་ལྟོས་དང་། ཉམས་ག་འདྲ་མི་འདུག་ཨ། སྤྲད་ག། རྒན་ཧུ་ལགས། དུག་ལོག་འཁྲུ་མཁན་ཡིན་པས། རྒན་ལགས་བཞུགས་མི་འདུག། རང་གིས་དུ་པ་ལག་པ་འཆང་ན་ཡོང་མ་རེད། ཝེ་ཝེ། སྦྱིན་བདག་མེད་དུས་ག་ས་ག་ལག་པ་འཆང་ན་ཡོང་གི་མ་རེད། ཝེ་ཝེ་ཝེ། རྒན་ཧུ་ལགས་བཞུགས་མི་འདུག། ཅ་ལག་ལ་གང་བྱུང་ལག་པ་འཆང་ན་ཡོང་གི་མ་རེད། ཡ། ཁྲེན་ཡིན། འདི་ང་སྡེ་ཚོགས་ཞུ་ཡ་ཞུ་ཡི་ཡིན། རང་གིས་གཅིག་བལྟས་བྱས་བསམ་འཆར་མང་ཙམ་སྟོན་རོགས། ཡོང་ཨ། ཧུ་ཁའེ། ད་གིན་བུ་མོ་སྐུ་ངོ་འདི་སླེབས་སོང་། རང་མེད་ཙང་། ངས་དུ་པ་ལག་པ་འཆང་བཅུག་མེད། ཨོ། ག་དུས་སླེབས་སོང་། ད་ལྟ། འགྲོ་འགྲོ་ཡིན། བསམ་བློ་ག་རེ་གཏོང་གི་ཡོད། ག་འདྲ་བྱུང་འདུག། ཡག་པོ་བྱུང་ཤག། རང་གིས་ཁོང་ཚོ་སྐད་འདྲི་པ། བྱས་ན། སྡེ་ཚོགས་ཚོགས་འདུ་ཚོགས་དུས། རང་གིས་ང་འདེམས་ཤོག་གཡུག་ལ། གནང་དང་པོ། ང་འགྲོ་གི་ཡིན་ད། རྒྱུགས་ཨ། མཚམས་ཞོག། དེ་རྔ་རྡུང་ཟློས་གར་རེད་པས་ཨ། རྔ་རྡུང་ཟློས་གར་འཁྲབ་དུས་ད་ག་མཚམས་གསལ་པོ་དགོས་རེད། མིག་ཟུར་གཡུག་རེད། ཤེས་སོང་ཨ། མནའ་མ་ཐུག་དུས་དགའ་མོ་འདུག་གས་ཨ། ཨོ་ཡ། ད་འགྲིག་སོང་། ཕ་གིར་ཕྱིན་བྱས་ལྟད་མོ་ལྟོས་ཤོག། ང་གཉིས་བགྲེས་སོང་གཉིས་ཀས་ཁྱོད་ཚོར་ཁ་གཏད་བཅག་གོ། ཡ། ཡིན་ད། ད་རྒྱལ་ཤག། ལྟོས་དང་། ཕ་གིར་རྔ་རྡུང་ཟློས་གར་འཁྲབ་པས། ཨ་མས་རང་ལྟ་གར་ཁྲིད་པོ། ཤོག་འགྲོ། རྟག་པར་ཁང་པའི་ནང་འཛུལ་བསྡད་ན་ག་འདྲས། ཨ་མས་རང་ལྟ་གར་ཁྲིད་པོ་གོ། ལྟད་མོ་ཆེན་པོ་ཅིག་ཡོད་རེད། འགྲོ་ཤིག། རྐང་པ་ལྟ་གོ། རྐང་པ། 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 ཨ་ཙི། ལག་པ། ལག་པ། ཨོ་ཡ། རྐང་པ་འཁྲུ་དགོས་ཀྱི་ཤག། ཅ་ཀྲེན། ཨོ། རང་ག་དུས་ཡོང་པ། ག་དུས་ཡོང་པ། ཡོང་འགྲོ་ཡིན། རང་གིས་སྤུ་གུ་ཚོ་གཅིག་འཁྲབ་དང་། ཨ་ཙི། ད་ང་རྨོར་ཏོ་ཅིག་ཞབས་འདྲེན་ཞུ་མ་བཅུག་ད། གཅིག་འཁྲབ་དང་། ཡ་ཡ། མ་རེད། ཡ་ཡ། ཞབས་ཏག་ད་ག་རང་རེད། ཡག་པོ་བྱས་སྦྱངས་པ་ཡིན་ན་འོ་དེ་འདྲས་བྱེད་ཀྱི་རེད། སྤུ་གུ་ཚོ། ཁྱོད་ཚོས་མཐོང་སོང་ཨ། འོ་དེ་མི་ལ་རྔ་རྡུང་འདོད་གང་ས། ཝེ། ཅ་ཀྲེན། ང་འགྲོ་ད། ད་སྤུ་གུ་ཚོ་སྦྱང་བཅུག་ད། ངོ་། ཨོ། མེད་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 མེད། ཡ་ཡ་ཡ། རང་ཕྱིན་ནས་ཡོང་མ་ད། ཚུར་ཤོག་ཚུར་ཤོག། རྔ་རྡུང་ཟློས་གར་ཡག་པོ་བྱས་སྦྱང་མ་བཅུག་ན་འཁྲབ་ཁག་པོ་ཡོད་རེད་ད། ཁྱོད་ཚོ་གོ་བྱུང་ཨ། རྔ་རྡུང་ཟློས་གར་ཟེར་དེ་འཁྲབ་ཁག་པོ་རེད། ཡ། མུ་མཐུད་སྦྱོངས་ཤིག། ལོ་ཙཱ་ཀྲུའུ། པར་ཡག་པོ་བྱས་བྲིས་ཨ། ཨོ་ཡ། དེ་རིང་སློབ་ཚན་ད་ག་མཇུག་སྒྲིལ་ཡིན། ངལ་གསོ་རྒྱོབ། ཤུ་ཡོ་ཤིན། རྒན་ཁྲེན་ལགས། ཡིན་ད། རྒན་ཧུ་ལགས། ལུས་རྩལ་འགྲན་ཚོགས་ཚོགས་འགྲོ་ཡོད་རེད། རང་གྲ་སྒྲིག་ག་འདྲས་བྱུང་སོང་། གྲ་སྒྲིག་བྱས་སོང་། བྱས་ན་ཡག་པོ་བྱུང་རེད། སྔ་སེ་ལོག་རྒྱུགས། རྒན་ལགས། ཁྱེད་རང་ང་ཚོའི་ནང་ཐེངས་མེད་པས། རང་གྲུབ་འབྲས་ཡག་པོ་ཐོབ་སོང་ན་ང་ཡིན་གཅིག་ཡོང་གི་ད། ཡོང་ང་། བྱས་ན་ང་འགྲོ་གི་ཡིན་ད། རྒན་ལགས། ཡོང་ང་། ཧྥུང་ཞ། དོན་དག་འདི་ཨ་མ་ཉིད་ཀྱིས་བྱས་ཙང་རང་རྒྱ་མ་བཟོ་མཁན་དེ་སྟེར་རྒྱུ་བྱས་པ་ཡིན། ང་གཉིས་རེ་བ་གཞན་དག་མེད། རང་ལ་ཡག་པོ་བྱེད་མཁན་ཅིག་དང་འཚོ་བ་འཁྱོལ་རོགས་བྱས་ན་ད་གས་འགྲིག་གི་རེད། ཕ་མས་མི་ཚེ་འཁྱོལ་གྱི་མ་རེད་ད། མགོ། ཁྱེད་ཚོ་དངོས་གནས་ངའི་ཨ་ཅག་ལྐུགས་པའི་ནང་མ་བསྟེན་མཁན་ཡིན་པས། རང་དེ་ཇུས་གཏོགས་བྱེད་མ་དགོས། ཁྱེད་ཚོ་ཨ་ཅག་ལྐུགས་པ་ཕྱིར་བསྟན་ན་ང་མོས་མཐུན་མེད། བྱས་ན་ཁྱོད་རས་ལྐུགས་པ་མེད་པ་བཟོས་ཤིག་ད། ཙི། རང་ནི་སྤུ་གུ་ལུང་བསྟན་བྱས་ག་ཆ་ག། ངའི་ཨ་ཅག་དང་པོ་ནས་ལྐུགས་པ་རེད། ད་དུང་ལྐུགས་པ་ཅིག་ནང་མ་བསྟེན་བྱས་ག་ཆ་ག། ཡའོ་ཆིང་གི་སྐད་ཆ་འདི་ངའི་སེམས་ནང་ལ་དངོས་གནས། ལས་ལ་གང་དགོས་རེད། ང་རང་ཚོ་ད་ལྟ་བར་དུ་འཚོ་བ་འཁྱོལ་བ་ཙམ་གྱིས་དངོས་གནས་གང་མིན་ཚད་རེད་ད། འཚོ་བ་ཏོག་ཙམ་ཕྲ་རུ་ཕྱིན་པ་དང་། ཡང་ཧྥུང་ཞ་གི་དོན་དག་ལ་སེམས་ཁྲལ་རེད། དོན་དག་དེ་སྡུག་གི་མ་རེད། ད་རང་སེམས་ཁྲལ་མ་བྱེད་གོ། ལོ་མཇུག་ལ་ཧྥུང་ཞ་མནའ་མ་སྟེར་བཞག་ན་བསམ་གི། རང་གིས་བྱས་ན། གཏན་འཁེལ་བྱས་ཚར་བས། བྱས་ཚར། ཡོང་ང་། བྱས་ན་ངས་སང་ཉིན་རང་ཇུ་ཧྭ་འཚོལ་ག་ཕྱིན་གོ། སྤུ་གུ་ཚོའི་སྤོ་ལགས་ལོག་ཕེབས་ཚོད་མ་རེད་པས། སྤུ་གུའི་སྤོ་ལགས་ཤིག་དང་དྲན་གྱི་འདུག་གས། རྒན་ཧུ་ལགས། ཡོ་ཤིན། ཧུང་ཀོ་དེ་ཨ་ཅག་གིས་ཁྱེད་རང་ཕུལ་ཨ་ཟེར། ཨ་ཅག་གིས་རྗེས་མ་ནས་ཁྱེད་རང་ལ་ཧུང་ཀོ་བཙེམ་ཡག་ཡོང་མ་རེད་ཟེར་གི། ནང་གནས་ཚུལ་ལྷག་སོང་བས། པ་ཕས་ཨ་ཅག་མནའ་མ་སྟེར་ཡག་རེད་ཤག། མནའ་མ་སྟེར་ཡག་རེད་ཤག། སུའི་མནའ་མ། ལྐུགས་པ་ཅིག་ལ། ལྐུགས་པས། བྱས་ན་རང་ཨ་ཅག་འགྲོ་འདོད་འདུག་གས། འགྲོ་འདོད་མི་འདུག། ངུ་གི།